መርሐባ ብኩም ወደለ ዲብ ሀሌኩም ቃድረ ሰላመትና ከበቶ ሓይሳም ወሓይሳት መተቅበለት እብ ወክድ ስቱድዮና እከል ሐይ ሰዓት 8 ገብአ ሀላ። ናይ እላ ሰዓት አክባር ትግረይት እግል ልትቀደምቱ። አክባር ናይ እላ ሰዓት ለቀድም እግልኩም ዐብዱ ዑስማን አና። ሰልፍ ክምሰለ ልሙድ እባ ዐበይ ርእስ ለአክባር እነስተብዴ። ሐልሐሌ ጌማም ወራታት መአሰሳት ብሑስ ሐርስ ሰርገላ። ዲብ አውስትራልያ መህረጃን ኤሪትሪን ገብአ። አቁርደት አዳቀቦት ፍገሪት ደረሰ ጅህድ ክምሰል ገብእ ተሸረሐ። ዚምባብዌ አዝመት እቅትሳድ ክምሰል ሳደፈት ተአመረ። እስራኤል ሐዚ ገላርያት ሒዝቡላህ ገብአ። ግብለት አፍሪቃ ዳፍዖት ጀረይም ዲቡ ህድግ ሰርገላ። እት ተፋሲሉ እግል ንትዓዴ፣ መአሰሰት ብሑስ ሐርስ ሐልሐሌ እተይ እግል ልዕቤ ለገቢእ ወራታት እብ ለሔሰት ገበይ እግል ልትከደም እቱ ክምሰልቱ፣ ዲብ ዮም 10 ዩናይር ዲባ ገብአ ወዲባ ወዴቶ እጅትማዕ ሸርሐት። ዲባ መስኡሊን አፈራዐት ውዛረት ሐርስ ዲባ አቅሊም እተ ክምሰልሁመ ባሕሲን ወሰብ መቅደረት ሐርስ ለሐድረዎ እጅትማዕ፣ ሙዲር ዓም ናይለ መአሰሰት አሰይድ ጸጋይ ብርሃነ ዲባ አስመዐ ከሊመት፣ ለገቢእ ሽቁል እግል ልትጠወር ወእብ ኢንተርኔት እግል ልሰዴ እብ መዓወነት ውዛረት ሐርስ ልትከደም ክም ሀለ ሸርሐ። እታ እጅትማዕ ዲብ ብሑስ ሐይዋናት ዘሪእ፣ ሀንደሰት፣ ሕፍዝ ዘሪእ ወቲሹ ካልቸር፣ ተዋብ ሐ ሐሊብ፣ ረዘቆት ፍገሪት ሐሊብ ወስጋ እተ ክምሰልሁመ ዲብ ሕፍዘት ጅንስ ሐይዋናት ናይለ ገቢእ ወራታት ተቅሪር ቀደመ ወህድግ ገብአ ዲቡ። እብ አሳስለ ተቅሪር ዲብ አቅሊም ምግብ ወግብለት እግል ሐረስቶት ለተህየባ ዘሪእ ሽንራይ ወድንሽ ዲብ መርከዝ ሽዕብ፣ ገሉጅ፣ ሻምቢቆ፣ ሐጋት ወጋሕቴላይ ለተህየባ ዘሪእ ማሼላ፣ ብልቱግ፣ ባምየት ወተመር ዲብ አቁርደት ለትወዘዐ ዘሪእ ድንሽ፣ በናና፣ ሻጣ ወተመር እተ ክምሰልሁመ ዲብ ኩሉ መራክዝ ሸትል ልሰርገል ለሀለ ወራታት ወአጅናስ ለልትመደድ ዘሪእ ፍገሪት ክምሰል ረከበት ምኑ ሸረሐ። ወዚር ሐርስ አሰይድ አረፋይነ በርሀ ዲበ ሐለፋያ ልእከት፣ ብሑስ ሐርስ እግል ልትጠወር ወሰብ ምህነት ላቶም ሸባባት እግል ልፍረው ለገቢእ ወራታት እብ ተፋሲል ሐቆለ ሐመዳ፣ ዲበ መጽእ ሀለ ወክድ ገጽ ቀደም እግል ልሄርር ለሀለ እነ አርዛቅ ምስል መካስቡ ወተሐድያቱ ዲብ ከሪጠት እግል ልዳሌ ልትከደም ክምሰል ሀላ ወእግል ልትከደም ክምሰል ወጅብ አትፋቀዳ። መህረጃን ኤሪትሪን ስካን አውስትራልያ ምን ለትፈናተያ መደይን ለትወከለው መዋጥኒን ወጋሻ እተ ለሐድረው ዲበ መናሰበት ዮም 11 ጃንዋሪ እብ ወጠንየት ድቅብት ከሰተ። ቆንስል ዓም ኤሪትርያ ዲብ አውስትራልያ ወኒውዚላንድ አሰይድ መሓሪ ተከስተ፣ እግለ መህረጃን እብ ረስሚ እንደ ከሰተ አስመዐ ከሊመት፣ ናይ ሰነት 2019 መህረጃን ሓለት ኢሐርብ ወኢሰላም እብ መዓወነት ለትበደለት ዲበ ወቅት ገብእ ሰበት ሀላ፣ ጋምለት ወፍንቲት መናሰበት ክምሰል ተ ሸርሐ። እተ ስድት ወመራር መደት በርናምጃት ዐማር ዐበይ ለሰርገለው ሸዐብ ወሕኩመት ኤሪትርያ፣ ዲብ ወቅት ረህየት ወሰላም ወጠን እግል ልብነው ወለዐምሮ ልትከርዖ ክምሰል አለቡ ለሸርሐ አሰይድ መሓሪ፣ መህረጃን ጅንስየት ወጠንየት እንደ አደቀባ፣ ዲብ ነባሪ ምጅተማዕና እንደ ሓፈዝና፣ ዲብ አጅያል እግል ነትሓልልፎ መስኡልየት ለተረፈዐነ መርሐለት ሰበት ተ፣ ለአንፋር ጃልየት ኤሪትሪን እብ መትሐሳር እግል ልሽቀው ዲቡ አትፋቀዳ። ርኢስ መመቅረሒት ልጅነት አዕያድ አሰይድ ሳምሶም አማኑኤል እብ ተረቱ፣ ተረት ወመሻረከት መዋጠኒን ዲባ ለሐልፈየ አውቃት ወህምየቱ ሐቆለ ሸርሐ፣ ስታት በርናምጃት መዳፍዐት ወዐማር እግል ዐወቶት፣ ምኖም ለልጠለብ አዋጃት ወዋጅባት እግል አትምሞ መዳላዮም አከዳ። እምበል እሊ፣ ወካይል እዳራት ሕኩመት ቪክቶርያ ወመሳኒት ኤሪትሪን ናይ ተእይዳት ከሊማት አስመዐው። ዲበ መህረጃን እግል አርዛቅ ወዓዳት ኤሪትሪን ለሸሬሕ ናይ ዕፌ ስወር ለዲብ ኤሪትርያ ፍሩድ ለዐለ ማኔዕ ዝልም እግል አፍሸሎት ለገብአ ግድለ ወለ ለትረአ ኤማን ወሰባተት፣ ክምሰልሁመ እግል ታሪክ ሸዐብ ኤሪትርያ ወመታክሉ ግድለ ጀላብ ሕርየት ወለሳደፈ ወራራት ዛህር ወመዳፍዐት ሸዐብ ኤሪትርያ ለሸሬሕ ጽባጥ ሄኒ ቀደመ። እት ምዴርየት አቁርደት መሻረከት ወፍገሪት ደረሳ እግል ወቀሎት ዶር ዋልዴን፣ መደርሲን ወደረሳ እግል ልትወቀል መስኡል መክተብ ተዕሊም ዲበ ምዴርየት ምደርስ ገብረሚካኤል አልአዛር አትፋቀዳ። እግል ኤሬና ተሀበያ ሐብሬ፣ ክል እዳረት ደዋይሕ መዳርስ እንደ ትከሰተ ክደማት ለህይብ ክምሰል ሀለ ለሸርሐ ምደርስ ገብረሚካኤል፣ እብ ፍንቲት ዲብ ድዋራት ረይም ዕልብ ናይላ እት ምግበይት ደረጀት ለልሓልፎ ደረሳ ዲብ ለህጎጌ ምን መጽአ ለለአስፍ ክምሰልቱ እሸርሕ፣ እትሊ መጃል እሊ ዶር መደርሲን፣ እዳራት ደዋይሕ ወመዳርስ እግል ወቀሎት ልሸቀ እግሉ ክምሰል ሀለ አትአመረ። ውዛረት ተዕሊም እብ ተረታ ለእግዳ አስባብ ሪም መዳርስ እግል ኢልግባእ ዲብ ድዋራት ሪም ለህለያ መዳርስ እብትዳእየት ዲብ ምግበይት ደረጀት እግል ልትዐደያ ልሸቀ እግለን ክም ሀለ ሄነ አፍሀመ። በርናምጃት ተዕሊም ምን ዐበይመ ምነ ዐቢ መትሐሰረ ለተህይቦ በርናምጅ ክምሰልቱ ለሐበረ ምደርስ ገብረሚካኤል፣ እብ ደረጀት ምዴርየት 38 መራክዝ ክምሰል ሀለ ምናተ፣ እግደ መሻረከት መዋጥኒን እት ተሐውን መጽእ ሰበት ህሌት፣ ጅህድ ሕበር እግል ልተረድ ላካ። እት ምዴርየት አቆርደት፣ 19 ናይ እብትዳእየት፣ አርበዕ ናይ እብትዳእየት ወምግበይት፣ ሐቴ ምግበይት ደረጀት፣ ሐቴ ናይ ካልአይት ደረጀት መዳርስ ክምሰል ሀለያ፣ ሴዕ ናይ ረውደት ክደማት ለሀይባ ክምሰል ሀለ ሄኒ ወሳይቅ ናይለ መድረሰት ለሐብር። ውዛረት ተዕሊም፣ ደረሰ ተእሪኮም እብ ዋጅብ ለልአምሮ እቱ ወሰዋልፍ መጅተምዖም ለልሓፍዞ እቱ አርደት እግል አጥፎት ለሰደ መሓደራት ዲብ አቅሊም ምግብ ምዴርየት በሪክ ለከድሞ ሙደርሲን፣ ሙዲሪን ወምሽርፊን ነዘመት። እታ ዲብ ዮም 12 ጃንዋሪ ለተሀየበት መሓደረት ዲብ አደቀቦት በቃዐት ወመቅደረት ዲብ አህምየት ሰዋልፍ ወህውየቱ ላቱ ለረከዘት መሓደረት፣ ክምሰልሁመ ዶር ናይላ እብ ዋጅብ ለትትረባ ሻብ እት ብናእ ወጠን እተ ልብለ ርእስ ወብዕድ ተውዴሕ ተሀየበው። መስኡል መክተብ ተዕሊም እተ ምዴርየት ምደርስ አብርሃለይ አረፋይነ እተ አስመዐ ከሊመት፣ መጃል ተዕሊም እብ ዓመት ምህነት ተዕሊም እብ ፍንቲት እግል አደቀቦት ምነ ጅህድ ትሩድ ልሰርገል እግሉ ለሀለ በርናምጃት ክምሰልቱ ሸርሐ። መሽተረከት እተ ሀበው ረአይ፣ ለመሓደራት ዲብ በርናምጃት ደሪስ ወአድረሶት ምህም ክምሰልቱ እሸርሖ፣ ርዙቅ ዓዳት ወሰዋልፍ ምጅተማዕ እት ደረሰ እግል አስበቆት ለአመመ በርናምጃት መትሐሰር እግል ልትሀየቦ ክምሰልቱ ህይ ንትፋነው። እት እዳረት ደዋዬሕ ግዝግዛ ምዴርየት ሐመልማሎ ለልትረከብ መርከዝ ዓፍየት እብ ፈድላ ምጅተማዕ ለመርሐ መሻረከት ዲብ ወራታት ዐቦት ለርኤ ክምሰል ሀለ ሸረሐ። ስካን ለእዳረት ደዋዬሕ ወሸቃለ መርከዝ እግል ኤሬና ተሀበወ ሐብሬ፣ እብ ሽቁል ሕበር መአሰሳት ሕኩመት ወሸዐብ ለልትሐመድ ክደማት ዓፍየት ልትሀይብ ክምሰል ሀላ ክም ፍገሪቱ ሄኒ እተ ለሐልፈት ሰነት ሞት እማት ወጀኒት ክምሰል ኢሳደፈት እንደ ሐበረው፣ እግል ሙስተቅበል እበ ለትደቀበት ደረጀት እግል ለአተላልዎ ክምሰልቱ አከደው። መስኡል ለመርከዝ ዓፍየት ሴድያይ ነርስ መሐመድ ዑስማን ሙሳ፣ ለመርከዝ እብ መሻረከት ማያ ዲብ ሰልፍ ሰነት 2018 ክምሰል ከሰተ፣ እስክ ለሄኒ ሰደይ ሸዐብ ክምሰል ኢትፈንቴቶ ሐቆለ ሸርሐ፣ እብ ዝያድ 200,000 ናቅፈ ለትበና ሐራሳት ለልትጸበረ ዲቡ ከፈፍል እብ መትበናዩ ዲበ ሸቁሎም ሰደይት ክምሰል ገብአ እግሎም ወደሐ። እብ ሸዐብ ለትገብእ መዓወነት ዲብ ስካን ሳብቅ ለሀላ ፈህም ለለርአ ክምሰልቱ ለሐበረ ሴድያይ ነርስ መሐመድ ዑስማን፣ ለሐልፈ ሰነት መታብዐት ታመት ቀደም ውላደት ለወደያ 206 እማት ዲብ መርከዝ ዓፍየት ክምሰል ወልደያ አፍሀማ። ለመርከዝ ዓፍየት ክደማት ሕማማት ሱከሪ፣ ደቀት ደም፣ መታብዐት ቀደም ወግረ ወሊድ ክታበት ወመርመራ እምራድ ኖስ ለልሀይብ ቱ። እዳረት ደዋይሕ ግዝግዛ ምን መዲነት ከረን ሸንከት ቅብለት ዝያድ 30 ኪሎ ሜትር ራይመት ለትትረከብ እት ገብእ፣ ዝያድ 70,000 ስካን ለባ እዳረት ደዋይሕ ታ። ሓይሳም ወሓይሳት መተቅበለት ሐቆለ መትዓደይቴኒ አክባር ካርጅ። ዲብ አክባር ካርጅ ምን መጽኤ፣ ሕኩመት ዘምባብዌ ሱዱፍ ለሀላ መሐገዝ ዕምለት ዶላር እግል ልስኔ እትላ ሰነት ዕምለት ሐዳስ እንደ ጠብዐት ዲብ ሸቁል እግል ተውዕላ በርናምጅ ክምሰል በ ሸርሐት። ውዛረት ማልየት ናይለ ዐድ ዲበ አፍገረቶ ሸርሕ፣ ዲበ ዐድ ክምሰል ዕምለት ተጃረት ሸቄ ለዐለ ዶላር አሜሪካ ሰበት ሀጎጋ፣ ዐመልየት ማልየት ለተትሐበክ መአሰሰት ሸቅለን እግል አብጥራ ሰበብ ገብእ ክምሰለለ እንደ ሐበረት፣ እሊ እግል ልሳሬ ዕምለት ሐዳስ እግል ተአተ ክምሰልቱ አፍሀመት። ዲበ ሐልፈው ክልኦት ወሬሕ ቅያሰ ተረብ ዘምባብዌ ክምሰል ሀጎገ እሊ ሄኒ፣ ዲብ ዐውል ሓጃት እስትህላክ ቀላ ክምሰል ሰበበ ተቃሪር ዲብ ሸርሖ፣ ዐውል ብትሮል እብ ዝያድ 150 ምእተይት ክምሰል ወሰከ ክምሰል መሰል ሰመው። እስራኤል ሐሽም መሳላ ሕዝቡላ ናይ ልብናን ክምሰል በነዩ ለሸርሐቶ ምን ሐዲስ ምን ሕዱድ ልብናን እስክ አርድ ኩርስ አራዲ እስራኤል ለትበነው ግላርያታት እግል ትእዘት ወድዮ ለጸና ጅህድ እብ ዐውቴ ክምሰል ተማ አተአመረት። እባ ዐመልየት ገላርያት ክምሰል ረከበ ለሐበረት ውዛረት ድፋዕ እስራኤል፣ ሙብዝሑ ክምሰል ደመረ ወለተርፈ እግል ልደመር ክምሰልቱ አፍሀመት። እባ ገብአ ሕፍዝ እምበል ለትረከበ ገላርያት ብዕድ ዲብ አራዲ እስራኤል ለልአቴ ገላርያት ክምሰል ይሀላ ክምሰል ተአከደ በዐል ልሳን ውዛረት ድፋዕ እስራኤል ሐበረ። ዲብ ጅምሁርየት ግብለት አፍሪቀ ለሀላ ቅያስ ቀጭፍ ብቆት ወጠን ገብእ ክምሰል ሀላ እንደ ሸርሐ ርኢስ ሲሪል ራማፎስ፣ ውላድ ተብዒን ድድ ቀጭፍ ወጀረይም ሕበር እግል ልትጋደሎ ላካ። ርኢስ ናይላ ዐድ ዲብ መዲነት ዳርባን እግል መአይዲን ናይላ መርሖ ሕዝብ ሲያሰት ምጅልስ አፍሪቀ በህለት ANC፣ ዲብ አስመዐ ከሊመት ዲብ አንሳት ገብእ ለሀላ ጀረይም ቀጨፍ ቀትል ክል አምዕል ልትርኤ ክምሰል ሀላ እንደ ሐበረ፣ ለጀረይም እብ መዓወነት ኩሉ ለሸዐብ እግል ለአክትም ወክድ ክምሰል ተመ አፍሀመ። ጅምሁርየት ግብለት አፍሪቀ ዲብ አከዶት መሳዋት አንሳት ምንመ ሰርገለት ጀረይም ቀጭፍ ላኪን እስክ እላ ለለአፈሪህ ጋብእ ክም ሀላ እንደ ሐበረ ለርኢስ፣ ሕርየት አንሳት ካምለት ወተቅይር ጠቢዐት እንዴ መጽአ ክምሰል ልትአከድ አፍሀመ። እሊ እግል ልግባእ ሄኒ ዲብ ጀረይም ለወዱ ለትቀረረ ሕክም እግል ልትደቀብ እተ ክምሰልሁመ፣ ፈዛዐት አንፋር ፖሊስ ወዕቅበት ቃኑን ዲብ ጀረይም ወአግቡይ ጽብጠቱ እግል ለዐቤ መስደራት እግል ልትነሰእ ክምሰልቱ አተመረ። እተ ዐድ ክል አምዕል 4000 ጀረይም ቅጫፍ ክምሰል ልሰጀል ተቃሪር ፖሊስ ለዐድ ለሐብሮ። ምናተ ለዕል እብሊ ኦሮት መሰለስ ናይለ ጀሬ ክምሰልቱ ለዐድ ምን ቅሩብ ለደሉ መሓልሊን ለአክዶ። ከሐይሳም ወሐይሳት መተቅበለት ናይላ ሰዓት አክባር እትለ ተምም ሀላ። ምስለ ተሌ በርናምጃት ቴሌቪዝዮን ኤሪትርያ ምሴት ኬር ወበርከት። ሓደ ሕጋዊ ለበዋ ንብሎ እንታይ እንታይ ረቋሒታት እዩ ዘማልእ? ካልእ ምስዚ ሓፈሻዊ ባህሪ ናይ ለበዋ ተተሓሒዙ ዝመጽእ እንታይ እዩ? ካብ ሓደ ንላዕሊ ዝኾኑ ሰባት ኣብ ሓደ ናይ ለበዋ ሰነድ ተጠርኒፎም ለበዋ ክገብሩ እቲ ሲቪላዊ ሕግና ኣይፈቅድን እዩ። ሓደ ገዛስ ኣቐዲምካ ሸይጥካዮ ከለኻ ከም ህሉው ገይሩ ነቲ ገዛ ጠቒሱ፣ እንድሕር ብለበዋ ንሓደ ውላዱ ወይ ንሓደ ፈታዊኡ ሂበዮ እንድሕር ኢሉ፣ እዚ ሕጂ ክትግበር ዘይክእል ነገር እዩ። ኣብ ሕጊ ክንመጽእ ከለና፣ እቲ ቅኑዕ ሕልና ዝበሃል ኣሎ። ቅኑዕ ሕልና ክንብል ከለና፣ ኣብ ውዕል ክትኣቱ ከለኻ፣ ውሳኔታት ክትገብር ከለኻ፣ ምርጫኻ ክትገልጽ ከለኻ፣ ኩሉ ግዜ ኣብ ቅኑዕ ሕልና ዝተመርኮሰ ክኸውን ኣለዎ። ውዕል ብቓል ክኸውን ይኽእል እዩ፣ ውዕል ከኣ ብጽሑፍ ክኸውን ይኽእል እዩ። ጽሑፍ ስለ ዘይብልካ ውዕል የብልካን ማለት ኣይኮነን። እቲ ዝብጻሕ ዘሎ ስምምዕ ውዕል ክበሃል እንተ ደኣ ኮይኑ፣ እቶም ተወዓዓልቲ ወገናት ነዚ ፍታዎም እዚ፣ ነዚ ፍቓዶም እዚ ዝገለጹን በቲ ዝኣተውዎ ውዕላዊ ግዴታ ኸኣ ክቕየዱ ምዃኖም ዝገለጹሉን ዝተቐበልዎን ምዃኑ ኸኣ ኣብኡ ክግለጽ ክኽእል ኣለዎ። ውዕል ሕጋዊ ክኸውን እንተ ደኣ ኮይኑ፣ ተወዓዓልቲ ወገናት ውዕል ንኽፍጽሙ ብቕዓት ክህልዎም ይግባእ።